ທີ່ວ່າລູກເປັນແບບນີ້ ໃຫ້ຫຼິ້ນມືຖືຕັ້ງແຕ່ນ້ອຍໆ ຈົນເປັນແບບນີ້ນະ ຖ້າຍ້ອນເວລາໄປໄດ້ນະ ເພິ່ນວ່າໄດ ໃຫ້ລູກຫຼິ້ນມືຖື ເພິ່ນວ່າໄດ. ຂໍ້ແລກເດີ ໜຶ່ງ ຕອນມີລູກ ໄດ້ລູກອອກມາ ຂ້ອຍບໍ່ມີຄວາມຮູ້ວ່າຫຼິ້ນມືຖືແລ້ວລູກຊິເປັນແນວໃດ ຂ້ອຍບໍ່ຮູ້ອັນນີ້. ອັນນີ້ຍອມຮັບວ່າບໍ່ຮູ້ອີ່ຫຼີ ໃຫ້ເປັນຫຍັງກໍໄດ້ ສາບານ ສາບານຕໍ່ຟ້າຕໍ່ດິນ. ບໍ່ເຄີຍຮູ້ມາກ່ອນວ່າເດັກນ້ອຍຫຼິ້ນມືຖືແລ້ວເດັກນ້ອຍຊິເປັນເປັນບ້າ ເປັນປັນຍາອ່ອນນະ. ກໍເລີຍບໍ່ໄດ້ໂທດໂຕເອງວ່າຊັ້ນຊະ. ເພິ່ນບອກວ່າໂທດໂຕເອງເດີ ຢ່າໂທດຄົນອື່ນ ເພິ່ນບອກຂ້ອຍ. ອັນນີ້ໜຶ່ງສາເຫດທີ່ຂ້ອຍເປັນຫຍັງຄືໃຫ້ລູກຂ້ອຍຫຼິ້ນມືຖື ຂ້ອຍບໍ່ຮູ້. ຂ້ອຍບໍ່ຮູ້ວ່າການຫຼິ້ນມືຖືແລ້ວມັນຊິສົ່ງຜົນກະທົບແບບນີ້. ຫຼິ້ນມືຖືນະ ເດັກນ້ອຍມັນກໍເປັນເດ້ ເຂົາບໍ່ໄດ້ ກໍຄືໜຶ່ງ ຄຸນໝໍນີ້ກໍຄື ອັນນີ້ກໍຄືໃຫ້ຢຸດເລີຍມືຖື ເປັນໄປໄດ້ໄໝ ຕ້ອງໃຫ້ດູເລີຍ ຄືຕັດເລີຍນະ ຕົງນີ້ນະ ເຖິງແມ້ຈະດູວັນລະຊົ່ວໂມງກໍໄມ່ໄດ້ ໄມ່ໃຫ້ດູ. ຂ້ອຍບໍ່ມີຄວາມຮູ້ວ່າຫຼິ້ນມືຖືແລ້ວລູກຊິເປັນແນວໃດ ຂ້ອຍບໍ່ຮູ້ອັນນີ້. ອັນນີ້ຍອມຮັບວ່າບໍ່ຮູ້ອີ່ຫຼີ ໃຫ້ເປັນຫຍັງກໍໄດ້ ສາບານ ສາບານຕໍ່ຟ້າຕໍ່ດິນ. ບໍ່ເຄີຍຮູ້ມາກ່ອນວ່າເດັກນ້ອຍຫຼິ້ນມືຖືແລ້ວເດັກນ້ອຍຊິເປັນເປັນບ້າ ເປັນປັນຍາອ່ອນນະ.